ཨ་ཀཱཤ་ཝཱ་ཎི་གླེ་ཨིན། ཀ་སེ་ཏེ་དབྱངས་ཅན་སྒྲོལ་མ་ན་གནས་ཚུལ་སན་ན་ཛད། ལ་དྭགས་དབུས་གཞུང་མངའ་སྡེ་དང་ནི་རང་དབང་དགའ་སྟོན་གླེ་སྤོ་ལོ་ཐང་ངི་ཀ་རྩི་ཡ་ཛད་དེ་ནོག། སྲིད་སྐྱོང་གཞོན་པ་བི་རི་གེ་ཌི་ཡར་ཌོག་ཊར་བི་ཌི་མི་ཤྲའི་གུས་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། ཡང་རང་དབང་དགའ་སྟོན་ནི་ནང་ང་གླེ་ཀར་གིལ་ར་ཇི་སྟན་ཇོདྷ་པུར་ཐེ་ཏེ་ཡུལ་ལི་ཁག་སོ་སོ་ནེ་འཁྲབ་སྟོན་པ་དང་སློབ་གྲྭ་སོ་སོའི་སློབ་ཕྲུག་གུན་ནི་ཕྱོགས་ནེ་ལུགས་སྲོལ་ལི་སྒྲིག་རིམ་རྒྱས་པ་ཞིག་གཟིགས་ར་ཕུལ་ལ་ཛད་དེ་ནོག། རང་སྐྱོང་ཚོགས་པའི་ཀོན་སིལ་སེཀ་རི་ཊ་རི་ཀ་རང་དབང་དགའ་སྟོན་རྩི་ཡ་ཛད་དུས་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཡུལ་ལི་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། སྡེ་དཔོན་ནི་འི་ཞག་བཟང་ངི་སྐབས་མི་མང་གུན་ལ་བཀྲ་ཤིས་བདེ་ལེགས་ཞུ་ཨིན་ཅིག་དང་ཡུལ་ལི་རང་དབང་ལེན་ཅེས་ལ་རང་དབང་ངི་ཐོག་ག་ཕྱག་ལས་ཛད་ཁན་གུན་ནི་སྐུ་སྲོག་སལ་ཁན་དང་འབད་བརྩོན་དྲག་པོ་ཛད་ཁན་གུན་དྲན་ཅེས་ལ་ཞུ་ཕུལ་ཏེ་ནོག། སྡེ་དཔོན་ནི་ལ་དྭགས་དབུས་གཞུང་མངའ་སྡེ་གྱུར་ཏེ་སྟིང་ནེ་ལ་དྭགས་བདེ་སྐྱིད་ཡར་རྒྱས་དང་ཕུན་སུམ་ཚོགས་པ་ཞིག་གྱུར་ཅེས་སི་ནང་ཕྱག་ལས་སྒྲུབ་སྟེ་ཡོད་ཁན་ནི་སྐོར་ལ་ཤད་ད་ཛད་དེ་ནོག། ཕ་ཡར་ཨེན་ཕུ་རི་ཀོར་རི་ཕྱོགས་ནེ་རང་དབང་དགའ་སྟོན་རྩི་ཡ་ཛད་དེ་ནོག། འི་ཏུས་སྲིད་སྐྱོང་གཞོན་པ་བི་རི་གེ་ཌི་ཡར་ཟུར་པ་ཌོག་ཊར་བི་ཌི་མི་ཤྲ་དང་ཅིཕ་ཨོཕ་སི་ཊབ་ཉིས་ཀའི་གླེ་ནང་ང་དམག་འཐབ་སི་དྲན་རྟེན་ནི་ཀ་མེན་ཏོག་ཕུལ་ཏེ་ཡུལ་དོན་ལ་གྲོངས་ཁན་གུན་ལ་དད་གུས་ཞུ་ཛད་དེ་ནོག། རང་དབང་དགའ་སྟོན་བི་ཇེ་པི་ཀར་གིལ་ལི་ཡིག་ཚང་ངི་ཀ་རྩི་ཡ་ཛད་དེ་ནོག། མེམ་བར་པར་ལི་མེནཊ་ཇེ་མང་ཚེ་རིང་རྣམ་རྒྱལ་ལི་ཀར་གིལ་ལི་བི་ཇེ་པི་ཡིག་ཚང་ངི་ཀ་བི་ཇེ་པི་ཡུལ་ལི་དང་ནི་དྲུང་ཡིག་ཏ་རུན་ཅག་བཞུགས་ཏེ་ཡོད་དུས་ཡུལ་ལི་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། རང་དབང་དགའ་སྟོན་རྩི་ཅེས་སི་མཛད་སྒོའི་ནང་ང་བི་ཇེ་པི་ཁྲི་པ་ཕུན་ཚོགས་བསྟན་འཛིན། ཀར་གིལ་རྫོང་ངི་ཁྲི་པ་ཧ་ཇི་ཨབ་དུལ། རྒྱལ་ཁག་ཇམ་མུ་ཁ་ཆུལ་ལི་ཁྲིམས་བཟོ་ཚོགས་པའི་ཁྲི་པ་ཟུར་པ་ཧ་ཇི་ཨེ་ན་ཡད་ཨ་ལི་དང་ཧཇ་ཀ་མི་ཊི་ཁྲི་པ་མོ་ཧམ་མད་ཨ་ལི་མ་ཇཱས་ཐེ་ཏེ་དྲག་ཞན་མང་པོ་ཞིག་ཞལ་འཛོམས་སྐྱོད་དེ་ནོག། རང་དབང་དགའ་སྟོན་ནི་མཛད་སྒོའ་གསུང་བཤད་སལ་ཨིན་ཅིག་མེམ་བར་པར་ལི་མེནཊ་ཇེ་མང་ཚེ་རིང་རྣམ་རྒྱལ་ལི་ཡུལ་ལི་དང་ནི་འགོ་སྐྱོང་གུན་ནི་རང་དབང་ངི་ཕིའ་འབད་བརྩོན་ཛད་ཁན་གུན་དྲན་ན་ཛད་དེ་ནོག། ཡང་ཁོང་ངིས་མི་མང་ཚང་མས་རང་རང་མི་ཚེའི་ནང་ང་ཅི་ཞིག་ཨིན་ན་ཞུན་ཏེ་ཡོད་ནའང་མི་མང་སི་ཕན་བདེ་ཕིའ་ཕྱག་ལས་ཛད་ཅེས་སི་དབུ་ན་རྣམ་ཤེས་ལ་སྤ་སྤེ་སལ་ལ་ཛད་དེ་ནོག། སྟིང་ནེ་སྐུ་ཞབས་ཇེ་མང་ཚེ་རིང་རྣམ་རྒྱལ་དང་སྐུ་ཞབས་ཏ་རུན་ཅོག་ཉིས་ཀས་དྷ་རས་ཀར་གིལ་དམག་འཐབ་སི་དྲན་རྟེན་ནི་ཀ་སྐྱོད་དེ་ཡུལ་དོན་ལ་གྲོངས་ཁན་དམག་མི་ཁྱོང་སྟོང་གུན་ལ་དད་གུས་ཞུ་ཛད་དེ་ནོག། ཡང་དམག་མི་དཔོན་པོ་དང་ཁྱོག་ཐོང་གུན་དང་ཉམ་པོ་ཞལ་འཛོམས་ཛད་དེ་ནོག། ནུབ་རའི་ནང་ང་རང་དབང་དགའ་སྟོན་རྩི་ཅེས་སི་མཛད་སྒོའི་སྐབས་ཨེས་ཌི་ཨེམ་རྡོ་རྗེ་རྒྱལ་མཚན་ནི་ཡུལ་ལི་ཏོག་གསུམ་ཕྱག་དར་སྤར་ཏེ་ནོག། ཡང་མརཆ་པཱསྚ་ལ་ཕྱག་འབུལ་ཕུལ་ལ་ཛད་དེ་ནོག། མརཆ་པཱསྚ་སི་ནང་ང་ལ་དྭགས་པུ་ལིས་དང་སློབ་གྲྭ་སོ་སོའི་སློབ་ཕྲུག་གུན་ཐུགས་ས་ཛད་དེ་ནོག། ཨི་ན་ཙོགས་ལ་ཏེ་སིལ་སུ་མུ་རི་ནང་ང་རང་དབང་དགའ་སྟོན་རྩི་ཡ་ཛད་དེ་ནོག། ཏེ་སིལ་དར་བཀྲ་ཤིས་འབྱོར་རྒྱས་སི་ཡུལ་ལི་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། ཡང་པ་ན་མི་གི་རྫོང་ཁག་ན་རྫོང་ཁག་ལ་དང་ནི་དཔོན་པོ་ཚེ་རིང་རྣམ་རྒྱལ་ལི་ཡུལ་ལི་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། ནའི་བཊ་ཁལ་ཚ་རི་ནང་ང་གིར་དཱ་ཝར་ཀ་ནུན་གོ་ཧ་བིབ་ཨུ་ལའི་ཡུལ་ལི་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། ཁལ་ཚེ་ཨེས་ཌི་ཨེམ་སོ་མེ་ཀ་སབ་ཌི་བི་ཞ་ནལ་ལི་དང་ནི་རང་དབང་དགའ་སྟོན་རྩི་ཡ་ཛད་དེ་ནོག། ཨེས་ཌི་ཨེམ་སོ་ཧེལ་ཨེ་མད་དིས་ཡུལ་ལི་རྒྱལ་གླུ་དང་ཉམ་པོ་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། ཡང་མརཆ་པཱསྚ་ལ་ཕྱག་འབུལ་ཕུལ་ལ་ཛད་དེ་ནོག། པ་རེ་ཌི་ནང་ང་ཀོན་ཊིན་ཇེནཊ་དགུ་ཞིག་གིས་ཁག་ལེན་ཏེ་ནོག། འི་ནང་ང་ལ་དྭགས་པུ་ལིས་དང་སློབ་གྲྭ་སོ་སོའི་སློབ་ཕྲུག་གུན་ནི་ཁག་ལེན་ཏེ་ནོག། ཡང་ཤེས་རིག་ལུགས་སྲོལ་ལི་སྒྲིག་རིམ་རྒྱས་པ་ཞིག་གཟིགས་ར་ཕུལ་ཏེ་ནོག། ཁ་རུའི་ནང་ང་རང་དབང་དགའ་སྟོན་རྩི་ཡ་ཛད་དེ་ནོག། ཨེས་ཌི་ཨེམ་ཁ་རུ་བསོད་ནམས་འགྱུར་མེད་དི་ཡུལ་ལི་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། ཨེན་སི་སི་ཀེ་ཌེཊ་དང་སློབ་གྲྭ་སོ་སོའི་སློབ་ཕྲུག་གུན་ནི་མརཆ་པཱསྚ་སི་ནང་ང་ཐུགས་ས་ཛད་དེ་ནོག། སློབ་ཕྲུག་གུན་ནི་ཕྱོགས་ནེ་ལུགས་སྲོལ་ལི་སྒྲིག་རིམ་སྣ་ཚོགས་ཤིག་གཟིགས་ར་ཕུལ་ཏེ་ནོག། ནའི་བཊ་ཏིང་མོ་སྒང་ངི་ཀ་རང་དབང་དགའ་སྟོན་རྩི་ཡ་ཛད་དུས་ནའི་བཊ་ཏ་སིལ་དར་ཏིང་མོ་སྒང་མོ་ཧམ་མད་ཡུ་སུབ་བི་ཡུལ་ལི་ཏོག་གསུམ་ཕྱག་དར་སྤར་ར་ཛད་དེ་ནོག། ཡང་མརཆ་པཱསྚ་ལ་ཕྱག་འབུལ་ཕུལ་ལ་ཛད་དེ་ནོག། སློབ་གྲྭ་སོ་སོའི་སློབ་ཕྲུག་གུན་ནི་ཕྱོགས་ནེ་ཤེས་རིག་ལུགས་སྲོལ་ལི་སྒྲིག་རིམ་གཟིགས་ར་ཕུལ་ཏེ་ནོག། ཨི་ན་དང་ཉམ་པོ་ཨ་ཀཱཤ་ཝཱ་ཎི་གླེ་ནེ་ད་གནས་ཚུལ་ཐོན།